ትረይ ምቁራብ ነጋኩም ቴሌቪዝዮን ኤርትራ ታበለሌኩም ሓይሳም ወሓይሳት መጣበላትና። السلام عليكم። ምን እንነት ሌና እግል ዮም ምሴት ዱሌና ለአክባር እንቀድምኩም። አክባር ለቀድምኩም መሐመድ ጅማ መሐመድ አመራና። ካሰልፍ ለዓባይ ርእሱ። ሙፈደት ዓዳት ወርያደት ናይ 5 ሰነት ስታት እስትራተጂ ኣዳሌት። ዲብ ምዴርየት ጋሽ ለዓለ ሌል ቀራብጨ ወዕዳወት አው ከደን እግል ትትሀወን ሊካ ገአት። ዲብ አግዳም ሕሊል ጋሽ ገብእ ለሀለ ወራታት ዐማር ጀራዲን እግል ልጠወር ጅህድ ገብእ ላ። ዕላቀት አሜሪካ ወትርክ እግል ኢትትኬለም ትትፈረህ ህሌት። ዲብ ፓኪስታን እበ ሳደፈ እንፍጃር ጋዝ ምን ለውሕደ 23 ሸቃለ ሞተው። እት አንቃራ ለዘልመ ዝላም ዲብ አዳም ወማል ከሳረ ጅሬት። መፈወድየት ዓዳት ወርያደት ምስል መርከዝ መአሰሰት በቃዓት መአሰሳት ኤረትርያ እንደ ተዓወነት ዲበ ነዘመቱ ዲብ አሳነዮት በቃዓት እዳረት ለረከዘ ተእሂል ናይ 5 ሰነት ስታት እስትራተጂ ኣዳሌት። ዲበ ክልኤ ሳምን ለተህየበ ተእሂል ምን መክተብ መርከዚ መፈወድየት ዓዳት ወርያደት፣ አፍራጥ አቃሊም፣ ፌደሬሽናት ወጠን፣ ልጅነት ኦሎምፒክ ወጠን፣ ልጅነት ወጠን ወፓራ ኦሎምፒክ ለመጸው 62 ነፈር ሻረከው ቱ። ዲብ ዮም 6 ማዮ ዲበ ገጽ ዓደት ካቲመ ለተእሂል አከዶት ሰፋየት ወሰርገል እዳረት አትመቃርሖት ጀሃት ርያደት አደቀቦት ሜርሒት አብሳር መፋህመት አደቀቦት ወአትናያት አፍካር ፍጥር ጠወሮት ለመድ ሽቅል ሕበር እተ ክምሰሌማ አግቡይ መታብዓት ወተቅይም ዲበ ልብል ርእስ ለረከዘ ክምሰል ዐለ ተሐበረ። ዲብ ደንጎበ ምን ሰነት 2019 እስክ ሰነት 2023 ዘገይሶ ርእየት ርያደት ኤረትርያ መካስብ ወመካስቡ ወድዕፉ ለሀላ አብካት ወአህዳፍ ወአግደ መጋድዕት እንደ ትረአ ለበልስ ተክምሰሌማ እግል ልሰጋገር ለወጅቦ አሽቃል ለወድሕ ይማማት ለከምክም ናይ 5 ሰነት ስታት እስትራተጂ መፈወድየት ርያደት ዳላ። መጋድዕትካ እግል ትፈርቅ ቀዲር ምኑ ለተዓቤ ዐውቱ አለቡ እንደ ቤለ መፈወድ ዓዳት ወርያደት ሰፊር ዘመደ ተክሌ፣ እብ አሳስ ለትነዘመ ናይ 5 ሰነት ስታት እስትራተጂ ለሀለ አርዛቅ እንደ አትመቃርሐካ ዲብ አውለውየት እንደ ረከስካ እግል ዐቦት ዓዳት ወርያደት ዐድና እግል ልትከደም ክምሰል ተአከደ። ዲብ አቅሊም ጋሽ በርካ ብዓመት ዲብ ምዴርየት ጋሽ ለዓል ህዬ እብ ፍንቲት ዲብ ተአከት መጽእ ለህሌት ከራብጨ ወዐዳወት አው ከደን እግል ትተህወን ለከስሶም ጀሃት እብ ሕበር እግል ልክደሞ ወምስዳር ትርድት እግል ልንስኦ ዲብ ሕፍዘት ዕጨይ ወአው ከደን ለሸቁ ትላከው። ቀደም እለ እብ ርዝቅ ዕጨይ ወአው ከደን ትትአመር ለዐለት ምዴርየት ጋሽ ለዓል እብ መስኡልየት እበ ኢልሽዑር አንፋር እበ ትጀረ ለህሌት ደማር ዲብ ተዐርቅ መጽእ ሰበት ህሌት ሐይዋናት ከደን ረይሞ ወሰርቶ ክምሰል ህለው ለረአው ረአዮም ለሀበው ሸርሐው። ዲብ ሐልፈ አያም ዲብ እዳረት ደዋይሕ እጉሙ ሐቴ ሐርማዝ እብ ወልዳ ሰበቡ እበ ኢተአመራ ማይተት ክምሰል ጸንሐት ወክልኤ ንጎታ እንዴ በተከያ ክምሰል ትነስአ መስኡል ዕጨይ ለደዋይሕ እግል ኤሬና ሐበራ። እግል አንስሶት ሐረምዝ እንዴ ትበህላ ዲብ ምዴርየት ጋሽ ለዓል ጎኘ ወሀይኮታ አካናት ፍንቱይ ምንመ ሀላ መጥመጦሩ እግል ልሰርገል ለሰተተ አሽራም ብንየት ተሕትየት ወንዛም ዐቅቢት ሰበት ኢገብአ ለበርናምጅ ፍገሪት ክምሰል ኢትረከበት ምኑ ለሀይበት ረአይ ለአፍህሞ። ለዲብ ለአከርቦ ለልትረከቦ እቶም ለትትቀረር ጀዛ ለሰይሕ ክምሰል ኢኮን እንዴ ሐበረው፣ ለልትሐከም ጀዛ ተቅይር አሳሲ እግል ልግበእ ዲቡ፣ ዲብ ሕፍዝ ዕጨይ ወአው ከደን ለሸቁ ጀሃት ህዬ ለለትሐዘ አላት ወአትናያት እግል ልግበእ እግሎም አትፋቀደው። ወኪል በዐል ሰልጠት ዕጨይ ወሐይዋናት ከደን አቅሊም ጋሽ በርካ አሰይድ ተኸስተ ክፍለማርያም ዲብ ሀበየ ሐብሬ፣ ከራብ ዕጨይ ወዐዳወት አው ከደን እግል ሀወኖት መጅተማዕ ብዓመት ለከስሶም ጀሃት ህዬ እብ ፍንቲት እግል ልትዓወኖ ትፋና። ዲብ ደዋይሕ ሽቢህ መዲነት ተኮምቢያ ዲብ በሀላ አግዳም ሕሊል ጋሽ እብ አፍራድ ገብእ ለሀላ ወራታት ዐማር ጀራዲን እግል ልጠወር ወእተዩ እግል ልዕቤ ጅህድ ገብእ ህላ። ሰብ ጀራዲን እግል ኤሬና ዲብ በሀበዋ ሐብሬ ለባካት እቡ ቡቱ ርዝቅ ማይ ወትርበት እግል ሐምለ ወፈዋኪህ ውጡይ ክምሰልቱ እንዴ ሐበረው፣ እብ ሰብ ምህነት ሐርስ ለልትሀየብ ጎማት ወአትናያት ዲብ ልሳዶ እቡ ልጅህዶ ክምሰል ሀለው ሸርሐ። ቀደም እለ ብዙሕ መጋድዕት ሰበት ዐለ እግሎም ሽቅሎም ለለአደምዕ ክምሰል ይዐለ እንዴ ሐበረው ለረአዮም ሀበው እብ መሕበር እንዴ ትከምከመው ናይ መቶራት ሰዳይት ሐቆ ለገአት እግሎም እተዮም ምን ወክድ ዲብ ወክድ እብ ኖዕየት ወቅያስ ለዐበ ክምሰል ሀለ አብርሀው። ወኪል መክተብ ውዛረት ሐርስ ዲብ ባካት አሰይድ ደበሳይ ቀለቴ እብ ጀሀቱ ለእብ አፍራድ ዲብ 100 ሄክታር ለተዐመር ለሀለ ጀራዲን ጠለባት ዐዳጋ ለባካት ዲብ አትመሞት ዶር ዐቢ ቀድም ክምሰል ሀለ ሐበራ። ዲብ አቅሊም ግብለት ዲብ እምትሓን ሳምናይ ፈስል ሰነት ድራሰት 2016/2017 ንቃጥ ውቁል ለአምጸው 228 ደረሳይ ዲብ ዮም 4 ማዮ ዲብ መንደፈራ ጃኢዘት ዒንዴ ማሶ ተሄበው። ሀደፍ ለጃኢዘት እግል አትናያት ደረሳ ዕጹማም ወዲበ ብዕድ ንየት መጃግረት እግል ትስበቅ ክምሰልቱ እንደ ሐበረ ርኢስ ማሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን፣ ክል ሰነት ዝያድ መጃግረት እግል ተህሌ ክምሰል ልትከደም ህዬ ሸርሐ። መስኡል ፈርዕ ውዛረት ተዕሊም ዲብ አቅሊም ግብለት መምህር ህብቴዝጊ ክዳነ እብ ጀህቱ፣ ዲብ አቅሊም አብካት ተዕሊም እግል ልፍያሕ እበ ገብእ ለሀለ ጅህድ፣ ምን ረውደት እስክ ካልአይት ደረጀት ለሀለው ሐድ 203,000 ደረሳይ ለልትሐደረ 535 መአሰሰት ተዕሊም ክድመት ለሀይባ ክምሰል ሀለ እንደ ሐበረ፣ ጃኢዘት ዒንዴ ማሶ ናይ መጃግረት ደሚር ዲብ ደረሰ ለተአዘይድ ለከድመው ደረሰ፣ ሙደረሲን ወዋልዴን ፈኮም ለትፈደ ክምሰል ተ አብርሀ። ሓክም አቅሊም ግብለት አሰይድ ኤፍሬም ገብረክርስቶስ ህዬ፣ ደረሰ ለራክባሙ ህለው ዐውቴ ክምሰል መበገሲ እንደ ነስአው፣ ዲበ መጽእ ወክድ እግል ዝያድ ፍገሪት እግል ልክደም አትፋቀደ። ጃኢዘት ዒንዴ ማሶ ቀደም 4 ሰነት ዲብ እምትሓን ሳምናይ ፈስል ንቃጥ ውቁል እግል ለሰጀለው ደረሰ አቅሊም ግብለት ለልትሀየብ ዲብ ገብእ፣ አስክ እለ 773 ደረሳይ ጃኢዘት ናስአም ህለው። እሊ ክንዲ እንቱ፣ ዲብ አምዕል ምን 12 ምዴርያት አቅሊም ግብለት ዲብ ድራሰቶም ወወራታት ማሕበር ወጠን ሸባባት ወደረሳ ኤረትርያ መሰል ሰኔት ለገአው 25 ደረሳይ ሕጉዛም ዐጀላት ክምሰል ተሄበው ወኪል ኤሬና ሐበራ። ዲብ ምዴርየት ሐመልማሎ እዳረት ደዋይሕ ግዝግዛ ለህሌት ዕያደት ብዝሒ ስካን ዲብ ሕሳብ እንደ አታ መቅደረት አዳም ወለልትሀየብ ከደማት እግል ልዕቤ ስካን ጠልበው። ህቶም ዲብ ረአዮም፣ ቀደም እለ ከደማት ዓፍየት እግል ልርከቦ ዝያድ 25 ኪሎ ሜትር ገይሶ ክምሰል ዐለው፣ እለ ዕያደት ክምሰል ከሰተት ላኪን፣ ምን ቅሩብ ክድመት እግል ልርከቦ ክምሰል ቀድረው እንደ ሐበረው፣ ቀረፍ እግል ልትወሰክ ዲበ ወመቅደረት ሰብ ምህነት እግል ትደቀብ ለከስሰ ጀሀት መትሐሳር እግል ቲዴ እግል አትፋቀደው። መስኡል ዕያደት ሴድያይ ነርስ መሐመድ ዑስማን ሙሳ እብ ጀህቱ፣ ለዕያደት ምን ስካን ናይለ እዳረት ደዋይሕ እንደ ሐልፈት፣ እግል ገሌ ክፋላት ምዴርየት ሀበሮ፣ ምን ደገጊት አይጠሐል፣ ፈልከት፣ ቅላመት፣ ዐወሊ ረዪም ናይ ቅብለት በሐር ቀያሕ ለመጽኦ እግሎም ክድመት ሰበት ተህይብ መቅደረት እግል ትትወሰከ ክምሰል አትሐዘ አፍሀመ። ዲብ ዕያደት ግዝግዛ ከደማት ቀደም ወግረ ወሊድ፣ ፈሐስ እብ ምራድ ኖስ፣ አወላይ ራድኤት፣ መታብዐት ለልዐዴ ሕማማት፣ ወዝዖት ደዋ ወፍድኢት አጀኒት እተ ክምሰሌመ ከደማት ውላደት ልትሀየብ። ዲብ ሐልፈ ክልኤ ወሬሕ 54 እማት ዲብ ዕያደት ክምሰል ወልደያ፣ 75 ምን ምእት ህዬ መራዕየት ቀደም ወሊድ ክምሰል ገብእ እግለን ስጅላ ዕያደት ለሐግል። ሐድ 70,000 ስካን ለበ እዳረት ደዋይሕ ግዝግዛ ምን መዲነት ከረን ሐድ 4 ኪሎ ሜትር እንክር ቅብለት ራይመት ትትረከብ። ሓይሳም ወሓይሳት መጣብለትና እግል ትታብዑ ጸናሕኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ዕላቀት ዲፕሎማስየት ወትጃረት አንፋር ኔቶ ላተን አሜሪካ ወቱርክ እግል ኢትትኬለም ትትፈራሕ ክምሰል ህሌት ሐት ለድወል ምን ቅሩብ ለታብዖ ጀሃት ሸርሐ ዐለው። ህቶም ለሸርሐው አሜሪካ እግል ቱርክ ተአዘብዮ ለጸንሐት አስልሐት እግል ጠብጥሮ ክምሰል ቀድር ዲእለን ሐልፈያ ሰለስ አምዕል ሐቆለ ሐበረቱ። ጀሀት ተሽሪዐት አሜሪካ ዐዶም ቱርክ እተ እግል ተአዝብዮ አመት ለዐለት F-35 ለጅንሰን ጣኢራት ለከምክም አስልሐት ጥዉር እግል ተብጥሮ ክምሰል ተ ሕቡራም ህለው። እብሊ ለትቀጸበ ቱርክ ለምስዳር በሊስ እግል ተሀብ እተ ክምሰል ተሐዝር ሰበት ህሌት፣ ዕላቀት ክልኤ ለደውለት እግል ኢትእኬ መሐልሊን ሲያሰት ፈርሀቶም ሸርሖ። ዕላቀት ክልኤ ለደውለት ሐቆለ ዲብ ሰነት 2016 ዲብ ቱርክ ለገብአ ጀርቤ እንቅላብ ፋሽለት ደረር ክምሰል ጋድዩ ተቃሪር ለፍህሞ። አሜሪካ እለ ምስዳር አትካራም ዝብእ አስልሐት ነስአ ለህሌት ርኢስ ጠይብ ኦርዶጋን ሐቆለ እንቅላብ ለትታበዕ ለሀለ ዐገል ሲያሰት እንደ ትቃወመት ክምሰልቱ ምንመ ልሸራሕ፣ ለአግደ ሰበብ ላኪን ቱርክ ምን ሩስያ S-400 ለጅንሱ አስልሐት ጥዉር እግል ትዛበ ሰበት አተፈቀት ክምሰልቱመ መሐልሊን ዐስከርየት ለሐብሮ። እዳረት ርኢስ ዶናልድ ትራምፕ ቱርክ ምን ዝብእ አስልሐት እግል ትጀመል ተሐዝር ምንመ ጸንሐት፣ ቱርክ መቅደረት ዐስከርየታ እግል ተአደቅብ እግል ዝብእ አስልሐት ጥዉር ናይ 2.5 ቢልዮን ዶላር እትፋቅየት ምስል ሩስያ ክምሰል ፈረመትመ ተቃሪር ለሐብሮ። ዲብ ዮም 5 ማዮ ዲብ አቅሊም ብሉችስታን ናይ ፓክስታን እበ ሳደፈ እንፍጃር ጋዝ ምን ለውሕድ 23 ሸቃለ ሞተው። እበ ብቆት ብዕዳም 15 ነፈር ክምሰል ጃርሐው ሀይአት ፓክስታን ዲብ ለሐብረው ብዝሕ ማይቲን እግል ልወስክ ክምሰል ቀድርመ ሕቡራም ህለው። ሰበብ ለብቆት እግል ትትአመር ተሕቂቃት ገብእ ምንመ ሀላ፣ ሰብ ሰልጠት ለዐድ ምስል ህጁማት እርሃብ ዕላቀት እግል ተህሌ እግሉ ክምሰል ኢትቀድር ወግሞም ሃይባም ህለው። ሰነት 2011 ዲብ አቅሊም እበ ሳደፈ ሕድ ለሸብህ ብቆት 43 ሸቃላይ ተዕዲን ክምሰል ሞተውመ ተቃሪር ዘክር። ዲብ ዮም 5 ማዮ ዲብ መዲነት አንቀራ ወአድዋረ ለዘልመ ዝላም ወለሰበበቱ ወሓይዝ ዲብ አዳም ወማል ከሳር አጅራ። እበ ብቆት ለጠቢዐት ምን ለውሕድ 10 ነፈር ክምሰል ጃርሐው ወዲብ ብንየት ተሕትየት እብ ዓመት አብያት ህይ ፍንቲት ደማር ክምሰል ጀሬት ወአላፍ አንፋር ክምሰል ሸዕተረው ሀይአት ለዐድ ሐበረት። ሜምረት ሜትሮሎጂ ዲብ ባካት አዜመ ዝላም እግል ትዝለም ክምሰል ቀድር እንደ ሐበረው ከሳር እግል ኢትሰብብ ፈርሀቶም ሸርሖ ዐለው። ሓይሳም ወሓይሳም ጠብለትና እግል ዮም ምሴት ዱሉይ ለዐለ አክባር ዲለ ተመ። ሰላመት ንትርኤ።